ພວກຄຸນມັນໄມ່ເຄີຍລຳບາກໄງ ວ່າຄົນຈົນທີ່ມັນໄມ່ມີຕົ້ນທຶນຊີວິດເນີ້ຍ ກວ່າຈະລືມຕາອ້າປາກໄດ້ນີ້ມັນສາຫັດແຄ່ໄຫນ. ທຳດີໄມ່ໄດ້ດີເລີຍ ທຳຖືກກໍຖືກມອງວ່າຜິດ. ພວກຄຸນໄມ່ມີວັນເຂົ້າໃຈຄົນຈົນຫຼອກ ໄມ່ມີທາງຮູ້ຫຼອກວ່າຄົນຈົນທີ່ເວລາມັນໄມ່ມີກິນນີ້ມັນຮູ້ສຶກຍັງໄງ. ພວກມຶງໄມ່ມີທາງເຂົ້າໃຈຫຼອກ ໂລກນີ້ແມ່ງໄມ່ຍຸຕິທຳໄງ. ຍຸຕິທຳຕົງໄຫນວະ? ອັນນີ້ກະໄດ້ເຄືອແໝແລ້ວເນາະ ກຳລັງຊິໃສ່ກະສອບແລ້ວ. ນີ້ຜູ້ໃສ່ກະສອບເນາະ ເຂົາໃສ່ເປັນເດ້ນີ້ ນີ້ ຮອດສະຖານທີ່ບ່ອນຕັດເຄືອແໝແລ້ວເນາະ ນີ້ເນາະ. ນີ້ກະໄດ້ຫຼາຍເນາະ ອຶດບໍ່ຢາກເຄືອແໝຢູ່ນີ້ເນາະ. ຂອບຄຸນພະເຈົ້າຢູ່ ເຈົ້າປະທານມ່ອນສະຖານທີ່ນີ້ເນາະ ເພາະວ່າຜູ້ອື່ນບາງທີກະເມືອໂຕເປົ່າກໍມີເນາະ ນີ້ກະບໍ່ໄດ້. ອັນນີ້ກະ ໝ່ອງນີ້ກະໄດ້ຫຼາຍຢູ່ ແຕ່ກະເຈະບໍ່ໄຫວເນາະ ມັນໄກຫຼາຍ 40-50 ຫຼັກ ແຕ່ບ້ານມາຮອດນີ້ເນາະ. ໂອ້ ຂຶ້ນຄ່ອຍລົງຄ່ອຍເນາະ. ໃຫ້ທ່ານຜູ້ຟັງຜູ້ຊົມເບິ່ງເນາະ ທາງລຸ່ມມັນກະຊັນແຮງ ເປັນໜ້າຜາເລີຍເນາະ. ເອົາຂຶ້ນແຕ່ລຸ່ມເບິ່ງຢານີ້ເນາະ ນີ້ມາກອງປະໝ່ອງນີ້ ຕັດປະມານ ຄວາມຍາວປະມານ 30 ຊັງຕີເນາະ ຕັດກະໃສ່ກະສອບ. ຂອບໃຈເນາະ.